སེམས་པོ་བྲལ་ལ་ནོག། དེ་ནས་ཚང་མའི་སང་ཐུ་བ་པོ་ལོག་ལྟ་ནོག། ལོག་ལྟའི་སང་ཐུ་བ་མ་ནི་མེད་མོལ་ཏེ་ནོག། ལོག་ལྟ་བོ་ཡོང་དགོས་ཤེས་མ་ནོག། ལོག་ལྟ་ཟེར་ན་བླ་མ་སངས་རྒྱས་མ་ནོག་ཟེར་མཁན་ཙོགས། ཧ་ལེ། སངས་རྒྱས་ཆོས་དགེ་འདུན་ཟེར་མཁན་མ་ནི་མར་དོ་ནི་མེད་ཀྱག་ཟེར་མཁན་ཙོགས། འོ་དེ་ནས་དགེ་བ་བཟང་པོ་དགེ་བ་ཟེར་མཁན་ཅིག་སེམས་ཅན་གཞན་ལ་ཕན་ཐོགས་བཅོས་ན་རང་ཕན་ཐོགས་ཨ་ནོག་ཟེར་འདུག། དེ་བོ་མ་ནི་མ་ནོག། དེ་བོ་མ་ནི་མ་ནོག། ཐག་ཆོད་ཟེར་མཁན་ཙོགས། དེ་ཚོ་ལོག་ལྟ་ཟེར་ནོག། སེམས་ཅན་ལ་ཕན་ཐོགས་ཏེ་ཅི་ཕན་ནན། སེམས་ཅན་ལ་ཕན་ཐོགས་དགོས་ཤེས་ཡང་མེད་ཀྱག་ཟེར་མཁན་ཙོགས། འོ་དེ་ནས་ཅི་ཟེར་ནོག། འོ་གནོད་པ་མ་བསྐྱལ་ཟེར་འདུག་ཨ་ལེ། ཆོས་ཟེར་ན་གནོད་པ་མ་བསྐྱལ་ཟེར་འདུག། རྫུན་ཡིན་ནོག། གནོད་པ་མི་བསྐྱལ་ཏེ་ག་ཟུག་འདུག་ག་ནོག། གནོད་པ་བསྐྱལ་དགོས་ས་ནོག། གནོད་པ་ད་མ་བསྐྱལ་པ་ཀ་ནས་འདུག་ག་ནོག། དེ་རྫུན་བཏང་སྟེ་ནོག། ད་ཁོང་ཀུན་ནི་ཆོས་ཟེར་ན་དེ་ཚོ་འདྲ་མི་འདྲ་བཤད་ད་ནོག་ཧེ་ཟེར་མཁན་ཙོགས་ཤིག་མ་ན་ཡིད་ཆེས་མ་ན་མི་ཆོས་མཁན་ཅིག་ད་ལོག་ལྟ་ཟེར་ནོག། འོ་དེ་སངས་རྒྱས་ཆོས་དགེ་འདུན་མེད་ཀྱག་ཟེར་ར་ཙོགས། ཚེ་ཕྱི་མ་ཀ་ནས་ཡོད་དེ། མི་ཚང་མ་ཤི་ནོག། ཤི་དེ་ཁོ་དེ་ཐར་ར་ནོག། ཤི་ཚར་པ་སྟིང་ནི་ཚར་ཏེ་ནོག། ཅང་མེད་ཀྱག། ཚེ་ཕྱི་མ་ཟེར་མཁན་ཡོད་ཀྱག་ཟེར་རྫུན་ཡིན་ནོག་ཟེར་མཁན་ཙོགས། ཚེ་སྔ་མ་ཡོད་ཀྱག་ཟེར་དུས་སྔ་མ་ཀ་ནས་ཡོང་སུས་མཐོང་ང་ནོག། སུ་གཅིག་གིས་མཐོང་མ་ཤེས་མཁན་ནི་སྤེ་ར་རྫུན་ཡིན་ནོག་ཟེར་མཁན་ཙོགས་འོ་ཟུག་ཟེར་འདུག་བ་ལེ། ཚེ་ཕྱི་མའང་སུ་གཅིག་གིས་མཐོང་ང་མ་ནོག་ཅིག་ཡོད་ཀྱག་ཟེར་བཏང་སྟེ་ནོག། གར་ཡོད་ཀྱག། ཏན་ཏན་སུ་གཅིག་གིས་བཤད་ཆ་མེད་ཀྱག། རྫུན་ཡིན་ནོག་ཟེར་མཁན་ཙོགས་འོ་ཟུག་ཟེར་འདུག་བ་ལེ། འོ་དེ་ཚང་མ་ལོག་ལྟ་ཟེར་ར་ནོག། ལོག་ལྟ་ཧ་ལེ། དག་ས་སྐྱིད་པོ་དེ་ནི་དག་ས་རྒྱུ་ཡོད་མཁན་དེ་ནི་པེ་ནེ་ཡོད་མཁན་ཡང་དེ་ནི་བུ་ཚ་བུ་མོ་ཡོད་མཁན་ཁང་པ་ཡོད་མཁན་ས་གཞི་ཡོད་མཁན་མིང་ཡོད་མཁན་གཏམ་ཡོད་མཁན་མ་རྒྱལ་ལ་འདུག། དེ་ཀུན་ཚང་མ་སྔན་མའི་དེ་ནི་བསོད་ནམས་མི་ཚོགས་བསགས་རྒྱབ་ཡིན་ནོག་ཟེར་འདུག་ཟེར་བ་ལེ། དེ་ཟེར་འདུག་ཟེར་པ་ཅི་ཟེར། དེ་ལས་བཅོས་མཁན་ནི་བཞག་སོང་ཟེར་ནོག། ཁོར་བརྩོན་འགྲུས་བཅོས་ཏེ་ཚོང་བཅོས་མཁན་ནི་བཞག་སོང་ཟེར་ནོག། དེ་ནི་ཅི་དེ་ནི་ཕྲུ་གུ་ནི་ཁོ་རང་དེ་ནི་མནའ་མ་ཡོད་མཁན་ནི་བཞག་སྟེ་ཕྲུ་གུ་ལྡན་ཏེ་ཡོང་ཟེར་ནོག། ཅི་ཁོ་རང་ཅི་ཚང་མ་དེ་ནི་རང་ཡི་བཅོས་ཏེ་ནོག་མ་ནི་ཚེ་ཕྱི་མ་ཅི་ཚེ་སྔ་མ་ཅི་བསོད་ནམས་བསགས་མཁན་ཡིན་ནོག་ཟེར་མཁན་རྫུན་ཡིན་ནོག། མེད་དེ་ནོག། བསོད་ནམས་བསགས་ཟེར་མཁན་ཡང་མེད་ཀྱག། ཅི་ཡི་ཁོ་རྫུན་ཀྱང་ཁ་བཏང་སྟེ་ནོག་ཟེར་མཁན་ཡོང་འདུག་བ་ལེ། འོ་དེ་ཀུན་ཚང་མ་ལོག་ལྟ་ཟེར་ནོག། དེ་སང་ཐུ་བ་ཞིག་མ་ན་མེད་དེ་ནོག། དེ་ཟུག་བཤད་མཁན་ཅིག་ཡོད་ན་ད་དེ་སང་ཐུ་བ་ཞིག་དེ་སང་དེ་ནི་བསོད་བདེ་སྐམ་པ། དེ་སང་ཐུ་བ་དེ་སང་སྐྱོ་མོ། དེ་སང་མ་ན་ཐ་ཤལ་ཅིག་མ་ན་མེད་དེ་ནོག། ད་ང་ད་ནང་པ་